ኦሪት ዘኢያሱ ምዕራፍ 10። ወሶበ ሰምዐ አዶኒቤዜቅ ንጉሠ ኢየሩሳሌም ከመ ነሥኣ ኢያሱ ለጋይ ወአጥፍኣ በከመ ገብራ ለኢያሪኮ ወለንጉሣ ወከመ ለሊሆሙ ሖሩ ሰብአ ገባኦን ኀበ ኢያሱ ወኀበ እስራኤል ወገረሩ ሎሙ ወነበሩ ማእከሎሙ፣ ፈርሀ እምኔሆሙ ጥቀ እስመ የአምር ከመ ዐባይ ሀገር ይእቲ ጥቀ ገባኦን በከመ አሐቲ እምአህጉረ መንግሥት እስመ ይእቲ ተዐቢ እምጋይ ወጽኑዓን እሙንቱ ኩሎሙ እደዊሃ። ወለአከ አዶኒቤዜቅ ንጉሠ ኢየሩሳሌም ኀበ ኤላም ንጉሠ ኬብሮን ወኀበ ፊዶን ንጉሠ ኢያሪሞት ወኀበ ዮፍታሔ ንጉሠ ለኪሶን ወኀበ ዳቤር ንጉሠ አዶላም ወይቤሎሙ፦ ንዑ ኀቤየ ወርድኡኒ ከመ ንጽብኦሙ ለገባኦን እለ ገብኡአ ለሊሆሙአ ኀበ ኢያሱአ ወኀበ ደቂቀ እስራኤልአ። ወተጋብኡ ወዐርጉ እሉ ኀምስቱ ነገሥተ አሞሬዎን ንጉሠ ኢየሩሳሌም ወንጉሠ ኬብሮን ወንጉሠ ኢያሪሙት ወንጉሠ ለኪሶን ወንጉሠ አዶላም። ወበጽሑ እሙንቱሂ ወኩሎሙ ሕዘቢሆሙ ወዐገትዋ ለገባኦን ወተቃተልዋ። ወለአኩ ሰብአ ገባኦን ኀበ ኢያሱ ወኀበ ትዕይንተ እስራኤል ውስተ ገልገላ ወይቤሉ፦ ኢትትሀከይ እዴከ በእንተ አግብርቲከ፣ ዕርግ ኀቤነ ወፍጡነ ርድአነ ወአድኅነነ፣ እስመ ተጋብኡ ላዕሌነአ ኩሎሙአ ነገሥተ አሞሬዎንአ እለ ይነብሩአ ውስተ አድባርአ። ወዐርገ ኢያሱ እምገልገላ ውእቱ ወኩሉ ሕዝብ መስተቃትላን ምስሌሁ ወኩሉ ዘጽኑዕ ኃይሉ። ወይቤሎ እግዚአብሔር ለኢያሱ፦ ኢትፍርህዎሙ፣ እስመ ውስተ እዴከ አገብኦሙ ወአልቦ ዘይተርፍ እምኔክሙ ቅድሜክሙ ወኢአሐዱ። ወበጽሖሙ ኢያሱ ግብተ በሌሊት ወፂኦ እምገልገላ። ወአደንገጾሙ እግዚአብሔር እምቅድመ ገጾሙ ለእስራኤል ወቀጥቀጦሙ እግዚአብሔር ዐቢየ ቅጥቃጤ በገባኦን ወጎዩ ውስተ ፍኖተ ምዕራገ ቤትሖሮን ወዴገንዎሙ ወወግእዎሙ እስከ ዓዜቃ ወእስከ መቄዳ። ወሶበ ነትዑ እምቅድመ ገጾሙ ለደቂቀ እስራኤል በውስተ ሙራዳቲሁ ለቤትሖሮን ወወገሮሙ እግዚአብሔር እምሰማይ በእብነ በረድ እስከ ዓዜቃ ወፈድፈዱ እለ ሞቱ በእብነ በረድ እምእለ ቀተሉ ደቂቀ እስራኤል በሐጺኖሙ በውስተ ቀትል። ወይእተ አሚረ ተናገረ ኢያሱ ምስለ እግዚአብሔር አመ አግብኦሙ እግዚአብሔር ለአሞሬዎን ውስተ እዴሆሙ ለደቂቀ እስራኤል። ወይቤ ኢያሱ፦ ለትቁም ፀሐይ መንገለ ገባኦን ወወርኅኒ መንገለ ቈላተ ኤሎም። ወቆሙ ፀሐይ ወወርኅ በበምቅዋሞሙ በኀበ ሀለዉ እስከ አጥፍኦሙ እግዚአብሔር ለጸሮሙ። ወናሁ ተጽሕፈ ዝንቱ ውስተ ዝንቱ መጽሐፍ በጊዜሃ። ወቆመት ፀሐይ ማእከለ ሰማይ ወኢሖረት መንገለ ምዕራብ አምጣነ አሐቲ ዕለት ፍጽምት ወኢኮነት ከመ እንተ ይእቲ ዕለት ኢእምቅድሜሃ ወኢእምድኅሬሃ ከመ ያውሥኦ እግዚአብሔር ለቃለ እጓለ እመሕያው። ወእግዚአብሔር ጸብአ ሎሙ ለእስራኤል። ወገብኡ ዳግመ ኢያሱ ወኩሉ እስራኤል ምስሌሁ ውስተ ገልገላ ትዕይንቶሙ ወጎዩ እልክቱ ኀምስቱ ነገሥት ወተኀብኡ ውስተ በዓት ዘመቄዳ። ወዜነውዎ ለኢያሱ ወይቤልዎ፦ ተረክቡ እልክቱ ኀምስቱ ነገሥት ውስተ በዓተ መቄዳ ኀበ ተኀብኡ። ወይቤሎሙ ኢያሱ፦ አንኰርኵሩ እብነ ዐቢየ ውስተ አፉሃ ለይእቲ በዓት ወአንብሩ እደወ ላዕሌሆሙ እለ የዐቅብዎሙ ወአንትሙሰ ኢትቁሙ ዴግኑ ጸረክሙ ኩሎ እስከ ጽንፎሙ ወኢታብሕዎሙ ይባኡ ውስተ አህጉሪሆሙ እስመ አግብኦሙ እግዚአብሔር አምላክነ ውስተ እዴነ። ወእምዝ ሶበ አኅለቁ ቀቲሎቶሙ ኢያሱ ወኩሉ እስራኤል ቀትለ ዐቢየ ጥቀ ዘአልቦ ማኅለቅት። ወእለሂ ድኅኑ እምኔሆሙ ቦኡ ውስተ አህጉር ጽኑዓት። ወገብኡ ኵሉ ሕዝብ ውስተ ትዕይንት ኀበ ኢያሱ ውስተ መቄዳ ድኁናኒሆሙ ወአልቦ ዘለሐሶሙ በልሳኑ መኑሂ ለደቂቀ እስራኤል። ወይቤሎሙ ኢያሱ አርኅውዋ ለዛቲ በአት ወአምጽእዎሙ ኀቤየ ለእልክቱ ኀምስቱ ነገሥት እምዛቲ በአት። ወገብሩ ከማሁ ወአውፅእዎሙ ለእልክቱ ኀምስቱ ነገሥት እምውስተ ይእቲ በአት ለንጉሠ ኢየሩሳሌም ወለንጉሠ ኬብሮን ወለንጉሠ ኢያሪሙት ወለንጉሠ ለኪሶን ወለንጉሠ አዶላም ወወሰድዎሙ ኀበ ኢያሱ። ወጸውዖሙ ኢያሱ ለኵሉ እስራኤል እለ ተቃተሉ ወለእለ ሖሩ ምስሌሁ ወይቤሎሙ ደዩ እገሪክሙ ላዕለ ክሳዳቲሆሙ። ወወደዩ እገሪሆሙ ላዕለ ክሳዳቲሆሙ። ወይቤሎሙ ኢያሱ ኢትፍርህዎሙ ወኢትደንግፁ እምኔሆሙ ትብዑ ወጽንዑ እስመ ከመዝ ይገብሮሙ እግዚአብሔር ለኵሎሙ ፀርክሙ ለእለ ትጸብእዎሙ አንትሙ። ወእምዝ ቀተልዎሙ ወረገዝዎሙ ወሰቀልዎሙ ላዕለ ኀምስቱ ዕፀው ወነበሩ ስቁላኒሆሙ እስከ ሰርክ። ወእምዝ ሶበ ዐርበ ፀሐይ አዘዘ ኢያሱ ያውርድዎሙ ወአውረድዎሙ እምዕፀው ወገደፍዎሙ ውስተ ይእቲ በአት እንተ ውስቴታ ተኀብኡ። ወአንኰርኰሩ እብነ ዐቢየ ዲቤሃ ለይእቲ በአት ወለመቄዳሂ ነሥእዋ በይእቲ ዕለት ወለንጉሣኒ ቀተልዎ በአፈ ሐጺን ወአጥፍእዎሙ ለኵሉ ዘመንፈስ ዘውስቴታ ወኢያትረፉ በውስቴታ ነፋጺተ ወኢመነሂ ወአልቦ ዘድኅነ። ወገብርዎ ለንጉሠ መቄዳ በከመ ገብርዎ ለንጉሠ ኢያሪኮ። ወሖረ ኢያሱ ወኵሉ እስራኤል ምስሌሁ እመቄዳ ውስተ ልብና ወተቃተላ ለልብና ወአግብኣ እግዚአብሔር ውስተ እዴሆሙ ለእስራኤል ወነሥእዋ ወለንጉሣ ቀተሎ በአፈ ሐጺን ወኢያትረፈ ውስቴታ እምኵሉ ዘመንፈስ ወኢያድኀነ ወኢአሐደሂ ነፋጼ እምኔሆሙ። ወገብርዎ ለንጉሣ በከመ ገብርዎ ለንጉሠ ኢያሪኮ። ወሖረ ኢያሱ ወኵሉ እስራኤል ምስሌሁ እምልብና ውስተ ለኪሶን ወነበሩ ላዕሌሃ ወቀተልዋ ወአግብኣ እግዚአብሔር ለለኪሶን ውስተ እዴሆሙ ለእስራኤል ወነሥእዋ በሳኒታ ዕለት። ወቀተልዎሙ በአፈ ሐጺን ወአጥፍእዋ በከመ ገብርዋ ለልብና። ወዐርገ ይእተ አሚረ ኤላም ንጉሠ ጋዜስ ከመ ይርአያ ለለኪሶን ወቀተሎ ኢያሱ በአፈ ሐጺን ወለሕዝብኒ እስከ ኢያትረፈ እምኔሆሙ ነፋጺተ ወአልቦ ዘድኅነ። ወሖረ ኢያሱ ወኵሉ እስራኤል ምስሌሁ እምለኪሶን ውስተ አዶላም ወነበሩ ላዕሌሃ ወተቃተልዋ ወአግብኣ እግዚአብሔር ውስተ እዴሆሙ ለእስራኤል ወነሥእዋ በይእቲ ዕለት ወቀተልዋ በአፈ ሐጺን ወቀተሉ ኵሎ ዘመንፈስ ዘውስቴታ በከመ ገብርዋ ለለኪሶን። ወሖረ ኢያሱ ወኵሉ እስራኤል ምስሌሁ እምአዶላም ውስተ ኬብሮን ወነበሩ ላዕሌሃ ወቀተልዋ በአፈ ሐጺን ወለኵሉ ዘመንፈስ ዘውስቴታ ወአልቦ ዘድኅነ እምኵሉ ዘውስቴታ ወአጥፍእዋ በከመ ገብርዋ ለአዶላም። ወገብአ ኢያሱ ወኵሉ እስራኤል ውስተ ዳቤር ወነበሩ ላዕሌሃ ወነሥእዋ ወቀተልዎ ለንጉሣ በአፈ ሐጺን ወለአህጉሪሃኒ ወለኵሉ ዘመንፈስ ዘውስቴታ ወአልቦ ዘአትረፉ ውስቴታ ዘድኅነ ወአጥፍእዋ በከመ ገብርዋ ለኬብሮን ወለንጉሣ ከማሁ ገብርዋ ለዳቤር ወለንጉሣ። ወቀተለ ኢያሱ ኵሎ ምድሮሙ ለደወለ አድባር ወለናቤ ወለአሕቃላቲሃ ወለአሴዶት ወነገሥቶሙ ወአልቦ ዘተርፈ እምኔሆሙ ወዘድኅነ ወኵሎ ዘመንፈሰ ሕይወት አጥፍአ በከመ አዘዘ እግዚአብሔር አምላከ እስራኤል። ወቀተሎሙ ኢያሱ እምቃዴስ በርኔ እስከ ጋዛ ወኵሎ ጎሶም እስከ ገባኦን። ወቀተለ ኢያሱ ኵሎ ነገሥቶሙ ወምድሮሙሂ አኀዘ በምድር እስመ እግዚአብሔር ይጸብእ ሎሙ ለእስራኤል። ወገብአ ኢያሱ ወኵሉ እስራኤል ምስሌሁ ኀበ ትዕይንት ውስተ ገልገላ።